आज मोर कविता शीर्षक आम गाँ। आसंतु शुणिबा। आम गाँ। जन्म मोर ए गाँ माटीरे, जन्म मोर ए गाँ माटीरे, भाषा स्नेह प्रीति सेथिपाई भरपूर मो हृदय भितरे। जन्म मोर ए गाँ माटीरे, भाषा स्नेह प्रीति सेथिपाई भरपूर मो हृदय भितरे। गाँ मोर स्वर्गठु सुंदर, ताकठ पोखरी शिव मंदिर। गाँ मझिरे ठाकुराणी क्षेत्रपाल, सदैव आशा और भरोसा आम जीवन चौहदीर। गाँ मोर स्वर्गठु सुंदर, गाँ मोर स्वर्गठु सुंदर, ताकठ पोखरी शिव मंदिर। गाँ मझिरे ठाकुराणी क्षेत्रपाल, सदैव आशा और भरोसा आम जीवन चौहदीर। गाँर अनंति दूरे, गाँर अनंति दूरे दुख हारिणी माँ तारिणी सदा जाग्रत। गाँर अनंति दूरे माँ तारिणी दुख हारिणी सदा जाग्रत। स्नेह प्रेम भाईचारार मो गाँटी सबुठु सुंदर। गाँ माटी सबुठु सुंदर, निसर्त भल पाइबा पूरी रहिछि एइठी, निसर्त भल पाइबा पूरी रहिछि एइठी। सुख वा दुख सभी नियंती बांटी होई एकाठी, सुख वा दुख नियंती सभी बांटी होई एकाठी। धन्यवाद। नमस्कार, मु श्रीमती उस्मिता मंजरी मिश्र कुल्लाड़। मोर शीर्षक कविता है रघुनाथ को जणे। वर्तमान परिस्थिति रघुनाथ को जणे एक कविता। आहे रघुनाथ। आहे रघुनाथ तुम्भ चरण तले मो प्रणिपात। आहे रघुनाथ विविध वर्णाए महितल, जरा जीर्ण कला शिवेळ। हेउनी चंचल तुमरी अंचल, हेउनी चंचल तुमरी अंचल। की लाभ पाओ तुम्भे दूरे बसी, आहे रघुनाथ तुम्भ चरण तले मो प्रणिपात। आहे रघुनाथ अनित्य कषण विश्ववासी, दुरारोग क्रांत कलासी। आतुरे आकुल कलाणी कराळ, आकुळे आतुरे कलाणी कराळ। भवुद्धार करबारे आसी, आहे रघुनाथ तुम्भ चरण तले मो मनोरथ। आहे रघुनाथ तुंडी बांधी मुखे जाए दिन, दहगात्र होए आम्भ प्राण। संसार जंजाल करुछि व्याकुल, संसार जंजाल करुछि व्याकुल। अटकी रहिछि भग्न रथ, आहे रघुनाथ
ଏ ମନରଥ आहे रघुनाथ तुम्भ चरण तले मो प्रणिपात आहे रघुनाथ दुआरे देलाणी कालरडी तुम्भ नाम मात्र नाहु छाड़ी मने देई बल फेड़े व्याकुल मने देई बल फेड़े व्याकुल बारे घेना कर ए प्रणिपात आहे रघुनाथ तुम्भ चरण तले मो प्रणिपात आहे रघुनाथ आहे रघुनाथ। श्रीराम नवमी उपलक्षे एक कविताटी लिखिथिली। नमस्कार। नमस्कार मु तपस्विनी आचार्य कवि सूर्यनगर गंजाम मोर आजिर कविता प्रीति। श्याम सखा आगो मुतुम श्यामांगी श्याम सखा आगो मुतुम श्यामांगी नैसर्गिक प्रेम संग श्याम सखा आगो मुतुम श्यामांगी नैसर्गिक प्रेम संग पलाश ऋतु ए बसंत बिहारी बोली दियो प्रीति रंग प्रणयर आशा अलसी स्नायुरे मिलनर बह्नि जले प्रणयर आशा अलसी स्नायुरे मिलनर बह्नि जाले बोध कर प्रिय प्रीतिर परसे बोध कर प्रिय प्रीतिर परसे जेन्हे राई कान्ह कोले ढेउ खेले मने लुहर लहरी ढेउ खेले मने लुहर लहरी काहीं गल प्रिय अबा काहीं गल प्रिय अबा यौवन सागरे जुआर भांगई अस्थिर गो प्रेम गंगा यौवन सागरे जुआर भांगई अस्थिर गो प्रेम गंगा आखिरे आखिरे पाही जाए राती आखिरे आखिरे पाही जाए राती सरे नाही तुम स्वप्न विवश रजनी साक्षी करिअछि कई पाई जेने जह्न लुचाई नपारे तुमको सखा हे लुचाई नपारे तुमको सखा हे मन तल अवशोष लुचाई नपारे तुमको सखा हे मन तल अवशोष बंदिनी साजिली प्रीति सिंधु करे बंदिनी साजिली प्रीति सिंधु करे शाश्वत ए प्रेम फास। धन्यवाद। समस्त सारस्वत स्रष्टा एवं श्रोता मंडली को मोर प्रणाम। मो मधुस्मिता स्वाई खोर्धा जिला अंतर्गत भुवनेश्वर निकटस्थ पाणिकटा ग्राम रे मोर जन्म। मोर कवितार शीर्षक सांप्रतिक अनुभूति। गृहबंदी परे अनुभूति मोर एही अंतर भाषा को प्रकाश करुछि मुही। घरे बसिबारु सर्वे कहउछंती बंधु लागे समय सते कि साजिछि सिंधु। गृहे रहिबारु मिलुछि मनरे तृप्ति असजड़ा मन तेजीण आत्मार दीप्ति। ध्यान जप तप करिचाल सर्वे तही अंतर आत्मा को जाग्रत करिबा पाई। आसीअछि शुभ लग्न पुणी आसीअछि शुभ तिथि पढ़िनी अथरे गीता भागवत पोथी पढ़िनी अथरे गीता भागवत पोथी। प्रणाम पासोरी हाय बायटाए करी मने भाबुथिले निजको शिक्षित भारी।
ସର୍ବେ ଭୁଲିଥିଲେ ପ୍ରଣାମ ମହତ କେତେ। ସଂସ୍କୃତି ଆମର ବଡ଼ ବଳିଆର ସତେ। ପ୍ରକୃତି ମାଧ୍ୟମେ ଫେରାଇଲା ସେହି ପ୍ରଥା। ପ୍ରଣାମ ସଙ୍ଗତେ ଘଣ୍ଟ ହୁଳହୁଳି ଗାଥା। ବାଡ଼ି ବଗିଚା ଯେ ପଡ଼ିଥିଲା ଶୂନ୍ୟ ହୋଇ, ଏବେ ପୁଲକିତ ଆନନ୍ଦେ ହସଇ ମହି। ନୀତି ହେଉଥିଲା ଅବଳାର ବଳାତ୍କାର, ଗୃହବନ୍ଦୀ ଲାଗି ନାହିଁ ଆଉ ସେହି ଡର। କିଛିଟା ଦିନରେ ବର୍ତ୍ତିଗଲେ କିଛି ନାରୀ, ପଥ ଦୁର୍ଘଟଣା ମନେ ଯେ ଆଶଙ୍କା ନାହିଁ କାହାରି। କଳକାରଖାନା ଆବର୍ଜନା ଭାସୁ ନାହିଁ, ନଦୀ ହ୍ରଦ ଜଳ ନିର୍ମଳେ ଯାଆନ୍ତି ବହି। ବାୟୁ ମାଟି ଅବା ଶବ୍ଦ ପ୍ରଦୂଷଣ ନାହିଁ, ସ୍ୱଚ୍ଛତା ଦେଖିଣ ମୁରୁକି ହସଇ ମହି। ଗୃହବନ୍ଦୀ ଲାଗି ଅନୁଭୂତି ମୋର ଏହି, ଗୃହବନ୍ଦୀ ପରେ ଅନୁଭୂତି ମୋର ଏହି। ଧନ୍ୟବାଦ। ଜୟ ଜଗନ୍ନାଥ। ଆଜି ଗୋଟିଏ କବିତାର ଶୀର୍ଷକ ଧର୍ମକୁ ଆଖିଠାର। ପ୍ରଗାଢ଼ ବିଶ୍ୱାସ ଭିତରେ ଅବିଶ୍ୱାସର ନିଆଁଝୁଲ ଜାଳିଦିଏ ହୃଦୟ। କହୁ କହୁ କହିଦିଏ ସାତପର, ତୁ ପରା କେହି ନୁହେଁ। କେବଳ ମଣିଷ ଭିତରେ କଦର୍ଯ୍ୟ କଦାକାର ମନ। ଆଉ ସମାଜରେ ରହି ଅସାମାଜିକର ଚରିତ୍ର। ସମ୍ପର୍କକୁ ଲିଭାଇବାର ଦାୟିତ୍ୱ, ବୁଝି ବୁଝାଇବାର ଅବଶୋଷ। ଦରକାର ନାହିଁ ବୁଦ୍ଧି ବିବେକ, ସୀମାକୁ ନେଇ ବାଦ ବିବାଦ। କେତେବା ଆପଣାର ପାଖ ପଡ଼ୋଶୀ, ଖାଲି ଯାହା ନିଅଣ୍ଟ ସମୟ ପାଇଁ ସାଥୀ। ବାସ୍ ଶୁଭେନି ଗହଳି ଚହଳି, ଦାଣ୍ଡ ଆଗରେ ଖଟି ମଜା। ଚୁଗୁଲି ପଣର ଚଗଲାମି, ମୋର ପସନ୍ଦ ଅପସନ୍ଦ ଉପରେ ଯାଏନି କି ଆସେନି। କାହାର ଦିନ ତମାମ ଫାଜିଲାମି। ଥରୁଟିଏ ଭାଙ୍ଗିଗଲେ ବିଶ୍ୱାସର ବନ୍ଧ। ମୁଁ ତୋର ଅହଙ୍କାରରେ ଗଢ଼ା ହୁଏ ଦୂରତ୍ୱ। ଧନୀ ଗରିବ ସାନ ବଡ଼ର ଭେଦଭାବ। ନା ଜାଣି ହୋଇଛି କାହାର ଛାତି ତଳେ କେତେ ଯେ ଛଳନା, ପର ଆପଣା। ଏଇ ତ ଦୁନିଆ। ବିନା ଲାଭ କ୍ଷତିର ହିସାବ। ଧର୍ମକୁ ଆଖିଠାର ମାରି ଲୁଚାଇ ଦିଆଯାଏ ଅନ୍ୟାୟ ଅନୀତି। ଅନେକ ଘଟଣା ଅଘଟଣର ବର୍ଣ୍ଣନା ଭିତରେ ଅତୀତର ଚିହ୍ନ। ତଥାପି ନୀରବି ସାଜନ୍ତି ଦେଖଣାହାରି। ଆଉ କିଏ ଭାବୁଥାଏ ନିଜକୁ ସ୍ୱତନ୍ତ୍ର ପୁଣି ମହାନ। ଏଇ ମାଟିରେ ନୀରବି ଜୀବ ନୀରବତା। ଧର୍ମକୁ ଆଖିଠାର ମାରି ଛିଡ଼ା ହୋଇଥିବ ଶୂନ୍ୟ ଅଟ୍ଟାଳିକା। ରହିଯିବ ପଛରେ ପ୍ରାଚୁର୍ଯ୍ୟ ପାହାଡ଼। ଧର୍ମ ସିନା ସାଥି ସାଜିଯିବ ତଉଲିବାକୁ ପାପ ପୁଣ୍ୟର ଶରୀର। ବା ଅତୃପ୍ତ ଅନୁତାପରେ ଘୂରି ବୁଲିବ ଶୂନ୍ୟତା ଭରା ଶୂନ୍ୟତାରେ। ଧନ୍ୟବାଦ। ଜୟ ଜଗନ୍ନାଥ। ନମସ୍କାର ଦର୍ଶକ ବନ୍ଧୁ। ଏଇ ଅଳସ ଅପରାହ୍ନର ଲୋହିତ କିରଣ ଗୁଚ୍ଛ ନାରୀର ସିକ୍ତ କେଶ ପରି ବିଛାଇ ହୋଇ ପୃଥିବୀ ପୃଷ୍ଠରେ ଅନୁରଣିତ ହୁଏ, ଯେତେବେଳେ କବରୀ ବନ୍ଧନ ବା ପଣତର ଆବଶ୍ୟକତା ନଥାଏ। ଠିକ୍ ସେମିତି ସନ୍ଧ୍ୟା ଯେତେବେଳେ ଥିମେଇ ଆସେ, ସେହି ସନ୍ଧ୍ୟା ଜୀବନକୁ ଅସ୍ତ ଶିଖାଏ। ଆଉ ଲକ୍ଷ୍ୟ ଜୀବନକୁ ବ୍ୟସ୍ତ ଶିଖାଏ। ଆଉ ପଡ଼ିଗଲେ କଷ୍ଟ ତ ହୁଏ ନିଶ୍ଚିନ୍ତ,
ହେଲେ ଝୁଣ୍ଟିବାନି ଚାଲିବା ଶିଖେ। ସେମିତି ବ୍ୟଙ୍ଗ ହେଉଛି ସ୍ପଷ୍ଟବାଦିତାର ପ୍ରତୀକ। ବ୍ୟଙ୍ଗର ସ୍ପର୍ଶରେ କେତେକଙ୍କୁ କଷ୍ଟ ହୁଏ ସତ, ହେଲେ ସମାଜ ପାଇଁ ନୂତନ ଦିଗ୍ଦର୍ଶନ ଆସେ। ଏହି ନୂତନ ଦିଗ୍ଦର୍ଶନରୁ ସମାଜ ଶିଖେ ଅନେକ କିଛି। ସେମିତି ଗୋଟିଏ ବ୍ୟଙ୍ଗକୁ ନେଇ ଆଜି ମୋର କବିତାର ଶୀର୍ଷକ କୁଅବେଙ୍ଗ। ଆସନ୍ତୁ ଶୁଣିବା କବିତା କୁଅବେଙ୍ଗ। ବାପା ବି ସାଙ୍ଗ ପୁଅ ବି ସାଙ୍ଗ, ବାପା ବି ସାଙ୍ଗ ପୁଅ ବି ସାଙ୍ଗ, ବୋହୂ ବି ସାଙ୍ଗ ଝିଅ ବି ସାଙ୍ଗ, ଆଇନାତି ଏଠି ଝିଅ ସାଙ୍ଗ ପୁଅ ସାଙ୍ଗ, ଆଇନାତି ଏଠି ଝିଅ ସାଙ୍ଗ ପୁଅ ସାଙ୍ଗ। ରଙ୍ଗ ହଜିଯାଏ ଦେହ ମନରୁ, ରଙ୍ଗ ହଜିଯାଏ ଦେହ ମନରୁ, ଫେୟାର ଆଣ୍ଡ ଲଭଲି ରେ ମିଳୁଅଛି କିଣା ରଙ୍ଗ, ଏଠି ମିଳୁଅଛି କିଣା ରଙ୍ଗ। ଲାଇକ୍ ସେୟାର କମେଣ୍ଟ ନିଶାରେ, ଲାଇକ୍ ସେୟାର କମେଣ୍ଟ ନିଶାରେ ଲୋକ ଦେଖାଣିଆ ମାର୍କେଟିଂର ଭାବ, ଲୋକ ଦେଖାଣିଆ ମାର୍କେଟିଂର ଭାବ। ଫେସବୁକ୍ ଲୁଟିଛି ସମୟ, ଲୁଟ ଜୀବନର ସୁଖ, ଏଠି ଲୁଟ ଜୀବନର ସୁଖ। କେବେ କପାଳଟା ଓଜନ ଢଙ୍ଗ, ତ କେବେ କପାଳରେ ନାଲି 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 ରଙ୍ଗ। ମଧ୍ୟସ୍ଥି ଏଇଠି ହାତ ବାନ୍ଧିଲେଣି, ମଧ୍ୟସ୍ଥି ଏଇଠି ହାତ ବାନ୍ଧିଲେଣି, ଜ୍ୟୋତିଷ ଛାଡ଼ନ୍ତି ଖଳି। ଜାତକ କଥାକୁ କିଏ ବା ପଚାରେ, ଏଠି ଜାତକ କଥାକୁ କିଏ ବା ପଚାରେ। ୟୁଟ୍ୟୁବ ପାସପୋର୍ଟ ମାରୁଅଛି ଘଡ଼ି ଘଡ଼ି, ପାସପୋର୍ଟ ମାରୁଅଛି ଘଡ଼ି ଘଡ଼ି। ହ୍ୱାଟ୍ସଆପ୍ ନଚାଏ ମାଙ୍କଡ଼ ନାଚ, ହଁ ଆଜ୍ଞା ହ୍ୱାଟ୍ସଆପ୍ ନଚାଏ ମାଙ୍କଡ଼ ନାଚ, ହାତରେ ସ୍ମାର୍ଟ ଫୋନର ଛଡ଼ି। ଏ ଭବସାଗରେ ଫୋନଟି ସିନା ତରିବାକୁ ଏକ ଡଙ୍ଗା, ଏ ଭବସାଗରେ ଆଜିର ଯୁଗରେ ଫୋନଟି ସିନା ତରିବାକୁ ଏକ ଡଙ୍ଗା। ନହେଲେ ଜୀବନଟା ଲାଗେ ଭଙ୍ଗା ଭଙ୍ଗା ଆଉ ଭଙ୍ଗା। ଜଳ ବିନା ମାଛ, ବୁଢ଼ା ହେଲେ ସିଂହ, ଏଠି ମୋବାଇଲ ସେମିତି ଏ ଯୁଗେ, ଏଠି ମୋବାଇଲ ସେମିତି ଏ ଯୁଗେ। ବଟ୍ ନେଟ୍ ନଥିଲେ ସବୁ ପରା କୂଅ ବେଙ୍ଗ, ସବୁ ପରା କୂଅ ବେଙ୍ଗ। ହଁ ଆଜ୍ଞା ସବୁ ଥିଲେ କ'ଣ ହେବ, ନେଟ୍ ନଥିଲେ ସବୁ ପରା କୂଅ ବେଙ୍ଗ, ସବୁ ପରା କୂଅ ବେଙ୍ଗ।